ଭାଇ, ତମେ ଦେଖି ରହିସା, ଆମେ ଆଦିବାସୀ ଲୋକ୍ ବୋଲିକରି ବହୁତ ଜାଗା ମନକେ ଆମର୍ ସଙ୍ଗେ ଅଣଦେଖା କଲାଇନି ଲୋକମନ୍, ସେ ନେତା ମନ୍ତ୍ରୀ ମନ୍। ତାକର୍ ଯେଡ଼େ ବେଲା ଦରକାର ପଡ଼୍ସି କି ନାଇଁ, ସେଡ଼େ ବେଲା ତ ଆମର୍ ପାଖେ ଉଠି ଆଇଲାଇନି। ଗାଁ ଗହଳିକେ ବୁଲି ବୁଲି କରି, ହଁ, ଏଇଟା କରିଦେବି, ସେଟା କରିଦେବି, ମାତ୍ର ଆଜି ଯାକ କିଛି କରିଦେଉତ ନାଇଁ ତାହାକେ। ଭାଇ, ତମେ ଦେଖି ରହିସା, ଆଧାର କାର୍ଡ ବନେଇବା ଟୁ ଷ୍ଟାର୍ଟ କରି ଯେକୌଣସି କାମ ଆମେ ଅଫିସ ଦ୍ୱାରେ ଗଲେ ଆମର୍ କାମ ହେବାକେ 14-15 ଦିନ ଲାଗିଗଲାନି, ଗୋଟେ ଗୋଟେ ତ ଗୋଟେ ମାସ ଲାଗିଗଲାନି। ଭାଇ, ତମେ ନିଜେ ଦେଖି ରହିସା, କନ୍ ଅଫିସ ଦ୍ୱାରେ କାମ ହୋ କି ବଡ଼ ବଡ଼ ଗଭର୍ନମେଣ୍ଟ ହସ୍ପିଟାଲ ମନକେ ଆମକେ ଆଦିବାସୀ ଲୋକ୍ ବୋଲି କରି ନି କି ଆମର୍ ସଙ୍ଗେ ବହୁତ ଅଣଦେଖା କାମ ମନ କରବାଇ ସେମନ୍। ମୁଇଁ ଦେଖିଲି ଅଛି ବୋଲି କରି ମୁଇଁ କହିଲିନି। ତ ଏ ଅଧିକାର ଆମେ ଏକା ସେମନକେ ଦେଲୁ ଅଛୁ ଭାଇ। ଆମେ ସବୁ ଜାଗା ଲଗେ ଚୁପ୍ ହୋଇକି ରହିଲୁନି, ଚୁପ୍ ହୋଇକରି ଅଛୁ। ଯୋନ୍ ଜାଗା ଲଗେ ନି କି ଆମକେ କହିବାର ଦରକାର ରହିଲା, ସେ ଜାଗା ମନକେ ମିଶା ଆମେ କିଛି କହି ନା ପାରଲୁନି। ଆମେ ଡରି ଗଲୁନି। ଏଇଟା କହିଲେ ଖରାପ ହେଇସି କି, ଏମିତି କହିବାର ନାଇଁ, ସେଟା କହିବାର ନାଇଁ, ଏମିତି ଭାବି ଭାବି କରି ଆଗା ଆମେ ଚୁପ୍ ହୋଇ ଅଛୁ ବୋଲି କରି ସେମନ୍ ଆମର୍ ଉପରେ ଚଢ଼ି ଗଲେ। ସେଟାର ପାଇଁ ଆମକେ ସବୁକେ ଏକଜୁଟ ହେବାକେ ପଡ଼୍ସି। ଆମେ SC, ST ଆଦିବାସୀ ଲୋକ୍, ଆମେ କାହାଠୁ କମ୍ ନାଇଁ, ସେଟା ସେମନକେ ଆମେ ଦେଖାଇବାକେ ପଡ଼୍ସି।